ཀ་ས་ཇུ། ཏེ་ནེ་དག་ས་ང་ཝ་ཁ་ལེབས་སེ་ཨིན་ལེ། ཏེ་ནེ་དེ་རིང་ས་ག་ཟླ་བ་ཆུ་མོ་ཡོས་ལོ་ས་ག་ཟླ་བའི་ཚེས་པ་1་གི་ཞག་ང་ཝ་ཁ་ལུང་མའི་ནང་ལེབས། རྒྱལ་ལུང་མ་ཞུ་རུག། ཝ་ཁའི་རྒྱལ་ལུང་མ་ཞུ་ནུག་ཡ་ལེ་ཨིན་ན། ཏེ་ནེ་ཨིན་ན་ང་ཏང་ཡང་བྲག་གི་ཀ་མ་ན་སྐུ་ཁྱད་པར་ཅན་ཅིག་བཞུགས་སེ་འདུག། ཏེ་ནེ་སྐུ་ཁྱེར་རེ་ན་ཐང་སྟོང་རྒྱལ་པོ་ཨིན་ཞུ་རུག། ཐང་སྟོང་རྒྱལ་པོ། ཏེ་ནེ་ཐང་སྟོང་རྒྱལ་པོ་ཡང་ཨི་ཀ་ཉེ་ཞ་གཟིགས་ར་ཕུལ་ཨིན། ཡ་ལེ་ཨི་ཀ་ཐང་སྟོང་རྒྱལ་པོ། ཐང་སྟོང་རྒྱལ་པོ་བཞུགས་སེ་ནོག། ཏེ་ནེ་ཨ་ཀ་ཨོཾ་མ་ཎི་པདྨེ་ཧཱུྃ། ཨོཾ་ཨཱཿཧཱུྃ། ཡང་ལན་ཚེ་ནང་ང་འདུག་ལེ། ཨོཾ་མ་ཎི་པདྨེ་ཧཱུྃ། ཨི་ཡོག་ག་ཡང་ཨོཾ་མ་ཎི་པདྨེ་ཧཱུྃ་འདུག་བཞུགས་སེ། ཏེ་ནེ་མང་ཆེ་ཨི་རྩ་ཅན་ཐང་སྟོང་རྒྱལ་པོ་ང་ཏང་ཨི་ཀ་བཞུགས་སེ་ནོག། ཏེ་ནེ་ཨིན་ན་ཝ་ཁའི་ཡུལ་སྒོ་འདུག། ཏག་རི་བན་ང་ཏང་ཝ་ཁ་ཡུལ་ན་ཀི་ལོ་མི་ཊར་དྲུག་བདུན་ཙམ་ཕུ་བ་ཀན་ཇི་རང་དུམ་ཕྱོགས་ལ་ལུང་པ་ཞིག་འདུག། ཏེ་ནང་ང་ཏང་བཞུགས་སེ་འདུག་ཞུ། ཏེ་ནེ་ང་དེ་རིང་འདི་ཀ་མ་རྟེན་འབྲེལ་ཅན་ས་ག་ཟླ་བའི་ཚེས་པ་1་གི་ཞག་ཡ་ནི་ཕྱི་ཟླ་ 2023 མེ་ཏ་རིག་20 ཞག་ང་ཨི་ཀ་ལེབས་ཞུ། ཡོད་པ་སང་ཏེ་ནེ་འདི་ཀ་ང་ན་ཉམ་པོ་ཁོང་གྲོགས་པ་ཏེ་ནེ་ཝ་ཁ་ན་ང་ཏང་ལ་ཟ་བཞུགས་པའི་བཞུགས་སེ་ནོག། སྐར་མ་འབྱུང་ལེ་སྐུ་མདུན། ཏེ་ནེ་ཇུ་ལེ་སྐར་མ་འབྱུང་ལེ་ལེ། ཇུ་ལེ་ཇུ་ལེ། ཏེ་ནེ་ཉེ་རང་ཨི་ཀ་ང་ཏང་བྲག་གི་ཀ་ང་ཏང་སྐུ་འདྲ་བཞུགས་སེ་འདུག། ཐང་སྟོང་རྒྱལ་པོ་ཨིན་ཞུ་རུག། ཏེ་ནེ་ཏེའི་སྐོར་ལ་ལོ་རྒྱུས་ཤིག་ཙ་པིག་མོལ་ལ་མཛད་ན་ཧ་ལེ། ཨིན་ཏེ་ནེ་ང་ཏང་སྔན་མ་བོད་ལ་ང་ཏང་ཏེ་སྒྲུབ་པ་བླ་མ་མ་མང་པོ་གི་འབྱུང་ཁན་ནོག་པ། ག་ལ་ང་བླ་མ་མ་ཎི་པ་ཟེར་ཁན་ངོ་ས་ཐང་སྟོང་རྒྱལ་པོ་ཟེར་ཁན་ཏེ་གྲངས་ནི་ལོ་400 500 ཞིག་སྔོན་ནེ་ཨ་ཟུག་ཨིན་ན། ཏེ་ཆ་སང་ནི་ངི་ཐང་སྟོང་རྒྱལ་པོ་བདེན་པ་རང་ཏེ་ནེ་མ་ན་མི་མང་ལ་ཏེ་ན་ང་ཏང་ཏེ་ནེ་ཞབས་ཕྱི་མ་ཞུ་མང་པོ་ཞུ་ཁན་ཅིག་ཏེ་ནེ་མ་ན་བླ་མ་ཅིག་སྒྲུབ་པ་ཅིག་མ་ན་སྐད་གྲགས་ཅན་ཞུ་ཁན་ནོག། ཆ་སང་ཁོ་ལོ་125 ཙོགས་ཤིག་བཞུགས་པིན་ཟེར་འདུག་པ་ཡང་ལེ། ཏེ་ཁོང་ནི་ཏེ་ནེ་པ་ལ་ནིང་པོ་དང་ཐབས་ལིང་པོ་ཏེ་ཙམ་རྒྱས་པ་པིན་ཟེར་འདུག་པ། ཀི་པོ་ཏེ་མ་ན་གོ་མེན་ནི་ནང་པོ་ཏེ་སིས་ཊམ་ཁུ་རི་ནང་ཏེ་ནེ་སྟིང་ནེ་ཁོང་ཐུགས་སེ་ཁོང་ཞུས་ཁྱོངས་སེ་ཐབས་ལིང་ལིང་ཆ་སི་ན་སིར་ག་ཟ་པིན་ཟེར་འདུག་པ། ཆ་ན་ཡུ་ཏེ་ཏེ་དུས་ལ་ང་ཏང་ཨིན་ན་ཡུལ་ལི་ཆེ་ང་སམ་རག་བླ་མ་རིག་ཏེ་ང་ཏང་པོ་ལེ་དུས་ཁོང་ག་ནེ་ཨིན་སི་པ་ཡར་སོང་སེ་ཏེ་དུས་ལ་ལོ་400 ཅིག་ཙོགས་ཤིག་སྔོན་ལ་ཡ་ཏེ་ནེ་ཨི་སྔོན་ཏེ་ནེ་ཨ་ན་ཐང་ཀ་སྔོན་ཞུས་ཁྱོངས་སེ་ཏེ་ཨི་བྲག་ཨི་ཀ་བཞེངས་ཁན་ནི་ཅན་སམ་རག། ཅོ་ས་ཨི་ཅིག་ཏ་ང་ཅི་ཝ་ཁ་ཡུལ་སྟོད་པོ་ཁ་རང་ནོག་ཡ། ཏེ་ནེ་ཨི་ནེ་ཀ་ན་ཝ་ཁ་ཆུ་ཏེ་ནེ་མི་མང་གང་མ་ཕན་ཆ་སི་ཚིར་ཀའོ་ཨི་ཀ་ན་འགོ་ཟུག་སོང་སེ་ནོག་ཡ། ཆ་ས་ན་ཏེ་དུས་ལ་ཨི་ཀ་ང་ཏང་ཡུལ་ལི་ཏེ་ཡུལ་ཁོངས་པོ་ཨི་ཀ་ཡོད་པ་སང་ན་ཨི་ཡུལ་ཁོངས་དང་ཆུ་དང་ཏེ་ཚང་མ་ན་སྐྱོབ་སེ་བོར་ཆ་སི་ཚིར་ཀ་ཞིག་གི་ཙོགས་ཤིག་ཡ་ཟམ་པ་ཞིག་གི་ཙོགས་ལ་ཏེ་ནེ་ཨི་ཀ་ང་ཏང་བཞེངས་ཁན་ནི་ཙོགས་ཤིག་ལོ་རྒྱུས་ཤིག་ཡོང་འདུག། བརྒྱ་ཕྲག་ཙམ་པེ། ད་ཨི་ལོ་400 ཙོགས་ཤིག་སོང་ཟིན་ཆ་འདུག་ཡ། ལོ་400 ཚིར་ཀ་ཡ་ཟུག་ནང་ང་ཆོས་ཟ་ས་ནི་ཨི་རྡོ་བརྐོ་ཆ་སྟངས་ཏེ་ཚིར་ཀ་ང་མ་ང་ཏང་བསྟན་ཁྱོང་མ་སང་ན་ཨི་མང་ཁ་ཏེ་ན་ཅི་ག་ཙོགས་ཤིག་བིང་འདུག་ཡ། ཨིན་ན་ང་ཏང་བླ་མ་སྐྱེས་བུ་དམ་པ་རེ་རིན་པོ་ཆེ་ཟེར་ར་ཙོགས་རེ་སུ་སུ་རེ་ཕེབས་ལེ་དེ་རིང་ཚུགས་པ་ལེ། ཡོ་ཏེ་ན་ད་སྔན་མ་ནི་ང་ཏང་ཨིན་ན་ཟུག་ང་ཏང་ཞང་སྐག་ཟེར་ཁན་ཚོ་མ་གཏོགས་མི་རུག་ཡ། ཏེ་ནེ་དག་སན་ཏེ་ནེ་སོ་ཤལ་མི་ཌི་ཡ་བརྒྱུད་དེ་མི་མང་ལ་པ་ཏ་སོང་སོང་ནོག་ཀི་ཨི་བྲག་ཀ་ང་ཏང་ཐང་སྟོང་རྒྱལ་པོའི་སྐུ་འདྲ་ཞིག་བཞེངས་འདུག་མ་གསལ་པོ་ཞིག་འདུག་ཟེར་བ་སང་ནི་ཏེ་ནེ་ང་ཏང་ཨི་ང་ཏང་རིན་པོ་ཆེ་ཟུག་ནོག་པལ་ཀ་རིན་པོ་ཆེ་དང་ཁོང་ཏེ་ནེ་ཞབས་ཕྱི་དང་ཁོང་ཏེ་ནེ་མ་མང་པོ་ཞིག་ཡ་ཕེབས་ཏེ་ཚོགས་ཕུལ་ཏེ་ཨི་ཀ་ཁྲུས་བཏང་སེ་ཏེ་མ་ན་སྒྲོལ་མ་དང་མཎྜལ་རྒྱས་པ་ཞིག་ཕུལ་ཁན་ནོག་ཡ། ཡ་ལེ། ཏེ་ཏེ་མེན་མ་ཏེ་ནེ་ན་ནིང་ང་ཏང་ཏེ་མཁན་ཟུར་རིན་པོ་ཆེ་ན་ཝ་ཁ་ཁོ་རང་ནེ་ནོག་ཡ་ལེ། ཏེ་ཁོང་ཨི་ཀ་ང་ཏང་ཕེབས་སེ་ཏེ་ནེ་ཨི་ཀ་ཡང་བསང་བཏང་སེ་ཁྲུས་བཏང་སེ་ཏེ་ནེ་ཨི་ཀ་ང་ཏང་ཏེ་ནེ་ཨི་ང་ཏང་ཙན་དན་དམར་པོ་དང་ཏེ་ནེ་གུར་ཀུམ་མི་ཏེ་ནེ་ཁོ་ན་བཟའ་ཙོགས་སེ་ཏེ་མ་ཡང་རྒྱས་པ་ན་ནིང་ང་ཅག་ཅི་ག་ཟ་ཟེ་ཡ། ཏེ་མེན་མ་དག་སན་ཏེ་ནེ་མཇལ་ཁན་མི་མང་པོ་ཞིག་ང་ཏང་ཨི་ཀ་བར་བར་ཕེབས་འདུག། སུ་ཚོགས་སུ་ཕུལ་ལ་ཡ་སུ་ཏེ་ནེ་ཨི་ཀ་ང་ཏང་བསང་བཏང་ཏེ་ནེ་ཕེབས་ཆ་ཞིག་ང་ཏང་ཚིར་ཀ་ཞིག་འདུག། ཨིན་ན་སང་ང་ཅག་ཨི་ཝ་ཁ་པའི་ཡུལ་པའི་ཕྱོགས་ན་ཨི་ཡུལ་པའོ་ནི་ཏེ་ནེ་རྒྱུད་དེ་ཙམ་དེ་ཆུ་ཆེ་དེ་གྲོང་པའོ་ཕྱོགས་ན་ཏེ་ནེ་ཨི་ཀ་ཆུ་ཨི་ཡུལ་པའི་རྒྱང་མེ་སོང་ལ་ཏེ་ནེ་ཐང་སྟོང་རྒྱལ་པོའི་ཁོང་མཚན་ནི་ཀ་ཏེ་ནེ་གསོལ་ཀ་ཞིག་ང་ཏང་སལ་ཆ་སི་ཨ་ཟུག་གི་ཚིར་ཀ་འདུག། ལོ་འཁོར་རེ་ན་ལོ་གཞུང་ང་ཏང་ལོ་གཅིག་གི་སྐོར་གསོལ་ཀ་ཞིག་ཐང་སྟོང་རྒྱལ་པོའི་གསོལ་ཀ་ཟེར་ཅིག་ཏེ་ནེ་ཁོང་སང་གསོལ་ཀ་ཞིག་རྒྱས་པ་ཞིག་བཏང་ཆ་ཚིར་ཀ་འདུག། ཏེ་ཆུ་རྒྱང་མེ་སོང་ལ་བཏང་ཆ་ཚིར་ཀ་འདུག་ཡ། སྐྱབས་མགོན་ཆེ་ཚང་ངོ་ཕེབས་ས་ལེ། རིན་པོ་ཆེ་ཚང་མ་མ་ཕེབས་པ་ནོག། ད་ལན་ང་ཅག་ཞུས་ཏེ་ནོག། ཏེ་ཕེབས་ཆ་ཞིག་ང་ཏང་ཨ་ཟུག་ཡིན་ནོག་ཡ། ཀ་ས་ཀ་ས། ཀ་ས་ལེ། ད་ན་ཨི་རྒྱལ་ལུང་མའི་ ང་ཏང་ཕུ་ག་གར་གར་ཐུ་ཏེ་དོ་ནོག་ཏེ་ཅིག་མོལ་ལ་ཛད། ཨི་ཡོ་ང་ཏང་ཨི་ཝ་ཁའི་ཆུ་ཟེར་ནོག་པ་ཡང་ལེ། ཨི་ཆུ་ཏེ་ནེ་ཨི་ཀ་ན་ང་ཏང་སོང་སྟེ་ཡས་པ་མོལ་ཏེ་ག་ང་ཏང་ཆ་ན་ཀ་ཏོ་ཨི་ང་ཏང་ཨི་རང་ནུབ་མ་ལེབ་བེ་ནོག་ཡ། ཀ་ས། ཏེ་ནེ་ཡོ་མ་མོལ་ཏེ་ག་ཆ་ན་ཀ་ཏོ་ཨི་ང་ཏང་ཨི་ཀན་ཇི་ན་ཐུ་ཏེ་ནོག་ཡ། ཀ་ས། ཆ་ན་ཨི་ཕུགས་མ་ན་རིང་མོ་ནོག། ཨི་ནང་ཁོ་ཏེ་ན་ཏོ་ཝ་ཁ་རོང་ཟེར་ཏེ་ཏེ་ནེ་མ་ན་སྣ་མ་ན་ཀྲུ་ཀྲོ་དང་བ་ལང་ཆ་ཆ་སི་ཏེ་ནེ་ང་ཏང་ཅི་ལྕང་མ་ལག་ཚུ་ཅི་ཚང་མའི་ཐོག་ན་མ་ཀི་ལོ་མི་ཊར་ 40 50 ཙོགས་ཤིག་རིང་ཡིན། ཏེ་ནེ་ལུང་མ་མ་ཡ་ཆེན་མོ་ཡོད་དེ་ནོག། ཨི་ནང་ཁུངས་ན་ཡིན། དྲེན་མོ་ཏེ་ཟུག་རེ་ཡོང་ཙ་ན་ལེ་ཨི་ལུང་མ། དྲེན་མོ་ཡོང་ཙ་སི་ཡོང་ཙ་ཡ་མ་ཁྱེར་རེ་དུ་ནོག། ཨིན་ན་སང་སྟོན་ནུན་ཙོགས་ལ་དྲེན་མོ་འདི་རུ་ཡུལ་ལང་སླེབས་སང་ཙ་སི་ཁོར་ཡོང་ཙ། ཀ་ས། ཀ་ས། ཡ་ཏེ་ནེ་ཐུགས་རྗེ་ཆེ་ལེ། ཉེ་རང་སྐར་མ་ཅུག་ལེ། ཀ་ས་མ་ཚར་པོ་བཞུགས་སེ་འདུག། ཏེ་ནེ་ཡང་ལན་ཅིག་ཉེ་ཞ་གཟིགས་ར་ཕུལ་ལེན་ཇུ་ཐང་སྟོང་རྒྱལ་པོ། ཏེ་ནེ་ཧ་ལམ་ལོ་ 400 ཡི་རྙིང་པ་ཡིན་ནོག་མོལ་འདུག། ཏེ་ནེ་ཡང་སུ་སུ་ཚང་མ་ཨི་ཀ་མཇལ་ལ་སྐྱོད་དགོས་ཤེས་ཁག་ཅན་འདུག། ཏེ་ནེ་ང་ཏང་ཕ་མེས་པའི་ཡུལ་མ་ཡང་སྟེར་མ་ན་ཁག་ཅན་ཅིག་ཡིན་ནོག། ཏེ་ནེ་ཨི་ཙམ་ཞིག་ཉེ་ཞ་གཟིགས་ར་ཕུལ་ལེན་དེ་རིང་ཚང་མ་ལ་ཇུ་ལེ།